କାଁ ବୋଲବା? ଧରଘୁଡ଼ାକୁ। ହଁ ହୋ। ହଁ। ଯେ ଇ ଧରଘୁଡ଼ାକୁ ରେତଗୋ ନା ତେନ୍ ଦେବର ହୋ, ହରବର ନି ହୋ। ହେନ୍ତା କେଁ? ସବ୍ ଖାନିକେ ଯେତେ ଜାନବ, ହଁ, ହଁ। ସବକେ ଯେତେ ଜୁଏଥିନ୍ ପକାବ, ହଁ, ହଁ। ଆମେ ହଉଛୁ ନଥରିଆ ଲୋକ୍। ହଁ, ହଁ। କେନ ପଥର ଅଛେ, ହଁ, ହଁ। କେନ ଭଉଁରୀ ଅଛେ, ହଁ, ହଁ। ଆମେ ଜାନି ସାରିଲୁ। ଜାନିକିରି ବି ଝୁକି ପଡୁଛ। ନାଇଁ, ନାଇଁ, ନାଇଁ। ସଜନୀ, ମୋ ପ୍ରାଣ ମିତନୀ, ସଜନୀ, ମୋ ପ୍ରାଣ ମିତନୀ, କୃଷ୍ଣ ନାଇଁ, ନାଇଁ। ଚାରି ଦିନ କଣ୍ଟ ଦେଇ ଚାଲି ଗଲେ, ଚାରି ଦିନ କଣ୍ଟ ଦେଇ ଚାଲି ଗଲେ, ଚାଲି ଗଲେ, ଶୂନ୍ୟ କରି ଗଲେ, ଭୁବନ। ବିନା ହେଲା ବୃନ୍ଦାବନ, କୃଷ୍ଣ ମୋ ଜୀବ ଜୀବନ। ଅଗିଲା ଲୋକ୍, ମୁଇଁ ଟିକେ ଡରୁଛେ। ହଁ, ହଁ, ହଁ। ଶୁନ, କାଁ ହେଇଛେ? କାଁ ହେଇଛେ? ଟେପନି ଚକା ପଞ୍ଚର ହେଇଯାଇଛେ। ହଁ, ହଁ। ସେଥିର୍ ଲାଗି ଟିକେ ଦେଖି ଦେଖିକି ଯିବାର୍ କେ ପଡୁଛେ। ହେଟା ତ ମତେ ଦେଖେଇଦେଲା। ହଁ। ଇନୁ ନି ହେଲେ ମାନେ ଆମର କଣ୍ଟାପଲିଆ ମିଲୁର ବାଦ୍ୟ। ହଁ, ହଁ। ଗୋଟେ ଦେମି ମୁଁ ଫୁନେ। ହଁ, ହଁ। ଯେ କହଲ ସଜନୀ, ମୋ ପ୍ରାଣ ମିତନୀ, କହଲ ସଜନୀ, ମୋ ପ୍ରାଣ ତାପରେ ପଦ କାମ ହଉଛେ। ଉପର ପରା। ହଁ, ହଁ, ହଁ। ହାଁ? ତଲ୍ ପରା, ଉପର ପରା, ତଲ୍ ପରା। ହଁ, ହଁ, କହ, କହ। ନିଷ୍ଠୁର କୁରା ସଙ୍ଗେ ନେଇଗଲା ସୁନା ଗୋପପୁର, ସୁନା କରିଦେଲା। ସଙ୍ଗେ ନେଇଗଲା ସୁନା ଗୋପପୁର, ସୁନା କରିଦେଲା। କୃଷ୍ଣ ମୋର୍ ଜୀବ ଜୀବ। ଭାଇନା, କାଁ ବୋଲବା? କାଁ ବୋଲବା? ଧରଘୁଡ଼ାକୁ। ହଁ ହୋ। ହଁ। ଯେ ଇ ଧରଘୁଡ଼ାକୁ ରେତଗୋ ନା ତେନ୍ ଦେବର ହୋ, ହରବର ନି ହୋ। ହେନ୍ତା କେଁ? ହଁ, ହଁ। ଇଟାକେ ଆମେ ଯେନ ମାଗମୁ ସେନ ଦେବ ବୋଲେ ସିନେ। ଆଉ ଗୁଡ଼ାକୁ ଆମର କରବାର ଅଛି। ହଁ, ହଁ, ହଁ। ହାଁ? ବୋଇଲେ ଇହାଦେ ଟିକେ ନି କର ତାହେଲେ। ହଁ, ହଁ। ବସ୍, ବସ୍, ବସ୍। କହରେ ମାଳୟ, କହରେ ବସନ୍ତ, କୃଷ୍ଣ ବିନା ଆମେ ବଞ୍ଚିବୁ କେମନ୍ତ? କହରେ ମାଳୟ, କହରେ ବସନ୍ତ, କୃଷ୍ଣ ବିନା ଆମେ ବଞ୍ଚିବୁ କେମନ୍ତ? ହଁ, ହଁ। ଯେତେ ଘାଟବ କାମ ହେତେ ଘାଟବ ବୁଝେ। ହଁ। ଏଇଟା ନା, ଏଇଟା ପହଁରିବା। ସବଖାନିକେ ଯେତେ ଜାଲବ, ହଁ, ହଁ। ସବକେ ଯେତେ ଜୁଏ ଥିନ୍ ପକାବ, ହଁ, ହଁ। ହେତେ ବାସନା ଦେବ। ବେଶ, ବେଶ। କେନ୍ତା ଆସବା? କେନ୍ତା ଆସବା? କହଲୋ ସଜନୀ ମୋ ପ୍ରାଣ ମିତଣୀ। କେବା, କେବା। କୃଷ୍ଣ ମୋ ଜୀବନା। ହଁ, ହଁ। କୃଷ୍ଣ ମୋ ଜୀବନା। କହଲୋ ସଜନୀ ମୋ ପ୍ରାଣ ମିତଣୀ। ଚାରି ଦିନ କଣ୍ଟ ଦେଇ ଚାଲିଗଲେ, ଚାରି ଦିନ କଣ୍ଟ ଦେଇ ଚାଲିଗଲେ, ଚାରି ଦିନ କଣ୍ଟ ଦେଇ ଚାଲିଗଲେ, ଚାରି ଦିନ କଣ୍ଟ ଦେଇ ଚାଲିଗଲେ। ମୋହନ ହେ। ନାଚି ପାରବ? ପାଣି, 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 କେନ୍ତା ବାହାରି ଜାଣିଛୁ? କେନ୍ତା ହେ? ପାଣିରେ ବାଜନା ବଜା। ଧରି ଦେଖେଇ ଯାଅ। ନାଇଁ, ନାଇଁ, ମୋରଟା ହେନ୍ତା। ପଥର କାଟେ। ଆଜ୍ଞା ମାନେ ଆଇଲେ ନ। ରହ, ରହ, ଟିକେ ରହ। ଆମେ ହଉଛୁ ନଥଣିଆ ଲୋକ। ହଁ, ହଁ। କେନ ପଥର ଅଛେ, ହଁ, ହଁ। କେନ ଭଉଁରୀ ଅଛେ, ହଁ, ହଁ। ଆମେ ଜାନି ସାରିଲୁ। ଜାନିକିରି ବି ଝୁକି ପଡୁଛ। ନାଇଁ, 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 ଆମର ନା, ଏଡ଼କି ଛୁଆ ଗୋଟେ ବି ନାଇଁ ଚୁକ। ହଁ, ହଁ। ଜାନି ସାରିଲୁ ରେ, ସେନ ଜମା ହଉଛୁ ନା। ଆର୍ ଆମକୁ ପଥର ପିଟିବା କି ଭଉଁରୀ ଆଗବା। ଆଖେ ପାଖେ ଯେତେ କୁଟା ହଉଥିଲା, ଟିକେ। ଦେମା, ହରବର ଏତେ ଲାଇନ ହବ। ସେ କଣ ସୌମ୍ୟ ଆଜି ତାହେଲେ? କହ, କହ। ମୋହନ ହେ। କହଲୋ ସଜନୀ ମୋ ପ୍ରାଣ ମିତଣୀ। କେନ୍ତା ଝଟକା ନାଚି ଦଉଛେ? କେନ୍ତା ଆସବା? ଝଟକା ନାଚିଟେ ଆସବା। କହଲୋ ସଜନୀ ମୋ ପ୍ରାଣ ମିତଣୀ। ଜୀବ ଜୀବ, ଜୀବ ଜୀବ। ଚାରି ଦିନ କଣ୍ଟ ଦେଇ ଚାଲି ଇହାଦେ ମୋର୍ ବଲ୍ ବୋଧେ ଚଲବା। ମୋହନ ହେ। ଶୁନ, ହଁ, ହଁ। ମୁଇଁ ହଉଛେଁ ଢୁଲିଆ। ହଁ, ହଁ। ମୁଇଁ କାଣା? ଢୁଲିଆ। ମୁଇଁ କାଣା ବଜେଇଛେଁ? ହାଁ? ମୁଇଁ କାଣା ବଜେଇଛେଁ? ତମେ? ହଁ। ତମଲା। ହଁ, ଢୋଲ୍ ବଜେଇଛ। ଢୋଲ୍ ବଜେଇଛ। ଏତେ ସୁନ୍ଦର, କାଁ ବଜେଇଛ? ଠଙ୍ଗଲା ଲାଗଲା ହୋ, ଅର୍ଧା ବସା ଯେ ଠଙ୍ଗଲା। ହେନ୍ତା ତ? ଦେଖ। ହଁ, ହଁ, ହଁ। ମୋହନ ହେ। ହଁ, ହଁ। ଇହା ଜାନୁ କିନି? ହଁ। ଭୂତା ଶାବଲ କି ଚୋକ୍ ଶାବଲ ଯେ? ଜଣା ପଡ଼ବା ତ। ଦୁଇଟା ଶାବଲ ହେ। ହେନ୍ତା ଆଜ୍ଞା। କାହାର କେତେ କାପାସିଟି? ନାଇଁ, ନାଇଁ, ଇହାଦେ ମୋର୍ ହିସାବେ ମୁଇଁ ଅଛେଁ। ହଁ। ମୁଇଁ ଏକଲା ଅଛେଁ। ମୋହନ ହେ। କୁଷ୍ଠ ବାହାରିବା। ହଁ। ଭତ୍ରିଆ ବାହାରି ହେଲା। ବାହାରି ହେଲା। ବାହାରି ହେଲା। ତାରପରେ କେନ୍ତା ଅଛେ? କେନ୍ତା ଅଛେ? ହଁ। ଚିହ୍ନା ହେଲା ବୃନ୍ଦାବନ।